ܫܠܡܐ ܥܠܘܟܘܢ، ܫܡܝ ܝܠܗ ܐܕܬ، ܡܩܪܝܢ ܠܘܟܘܢ ܦܝܙܝܐ ܕ10. ܐܕܝܘܡ ܒܬ ܫܩܠܚ ܕܪܫܐ ܪܒܝܥܝܐ، ܗܘ ܕܝܠܗ ܒܘܬ ܚܝܡܘܬܐ ܟܡܝܢܬܐ. ܓܘ ܕܪܫܐ ܙܝܠ ܗܘܐ ܠܢ، ܨܠܝܬ ܗܘܐ ܠܢ ܒܘܬ ܫܘܚܠܦܐ ܕܒܪܐ ܓܘ ܕܪܓܐ ܕܚܝܡܘܬܐ، ܘܙܝܕܬܐ ܕܚܝܡܘܬܐ ܐܘ ܒܨܪܬܐ ܕܚܝܡܘܬܐ، ܡܘܕܝ ܒܪܐ. ܫܪܐ ܗܘܐ ܠܢ ܚܕܟܡܐ ܫܘܐܠ̈ܐ ܐܠ ܕܐܝܡܢ ܕܒܪܐ ܫܘܚܠܦܐ ܓܘ ܕܪܓܐ ܕܚܝܡܘܬܐ، ܕܐܟܝ ܡܦܠܛܚ ܗܘ ܫܘܚܠܦܐ ܓܘ ܕܪܓܐ ܕܚܝܡܘܬܐ، ܘܕܐܟܝ ܡܦܠܛܚ ܪܘܚܐ ܚܝܡܘܬܢܝܐ ܐܕܫܢܝܐ، ܘܕܐܟܝ ܡܦܠܛܚ ܟܘܬܠܐ ܘܐܚܪܢܐ ܡܢ ܕܐܢܝ ܟܘܝܠ̈ܐ ܕܐܝܬ ܗܘܐ ܠܢ. ܐܕܝܘܡ ܒܬ ܫܩܠܚ ܚܝܡܘܬܐ ܟܡܝܢܬܐ. ܗܠܒܬ ܚܝܡܘܬܐ ܟܡܝܢܬܐ، ܡܢ ܩܕܡ ܕܐܬܝܢ ܦܫܩܢ ܡܘܕܝ ܝܠܗ ܚܝܡܘܬܐ ܟܡܝܢܬܐ، ܐܝܬܢ ܚܕ ܛܘܦܣܐ ܩܕ ܒܘܫ ܦܪܡܝܬܘܢ ܠܗ ܚܝܡܘܬܐ ܟܡܝܢܬܐ، ܛܘܦܣܐ ܕܬܠܓܐ ܐܢ ܗܘܐ ܡܘܬܒܐ ܓܘ ܚܕ ܛܒܐ ܝܢ ܚܕ ܐܡܢܐ، ܗܘ ܐܡܢܐ ܦܝܫ ܡܘܬܒܐ ܥܠ ܢܘܪܐ، ܚܙܚ ܒܬܪ ܚܕ ܡܬܚܐ ܡܫܪܐ ܬܠܓܐ ܒܦܫܪܐ، ܡܫܪܐ ܡܫܚܠܘܦܐ ܠܡܝܐ. ܒܬܪ ܚܕ ܡܬܚܐ ܐܚܪܢܐ ܒܬ ܚܙܚ ܕܪܓܐ ܕܚܝܡܘܬܐ ܕܐܢܝ ܡܝܐ ܒܙܝܕܝ، ܡܫܪܝ، ܐܢܝ ܡܝܐ ܚܕܐ ܓܗܐ ܐܚܪܬܐ ܡܫܪܝ ܡܫܚܠܘܦܐ ܠܗܘܓܐ ܕܡܝܐ. ܒܚܙܝܐ ܝܘܚ ܡܘܕܝ ܝܠܗ ܒܪܝܐ ܐܟܐ، ܫܘܚܠܦܐ ܓܘ ܐܝܟܢܝܘܬܐ ܝܠܗ ܒܪܝܐ. ܒܪܝܐ ܝܠܗ ܫܘܚܠܦܐ ܓܘ ܐܝܟܢܝܘܬܐ. ܗܠܒܬ ܓܘ ܥܕܢܐ ܕܫܘܚܠܦܐ ܓܘ ܐܝܟܢܝܘܬܐ ܒܚܙܝܐ ܝܘܢ، ܝܢ ܚܙܐ ܠܗ، ܝܢ ܒܚܙܝܐ ܝܘܚ ܩܕ ܕܪܓܐ ܕܚܝܡܘܬܐ ܕܗܘ ܗܘܠܐ ܕܝܠܗ ܡܫܚܠܘܦܐ ܐܝܟܢܝܘܬܐ ܕܝܗ ܠܐ ܡܫܚܠܦܐ. ܝܥܢܝ ܚܪܚ ܒܕܐܘܐ ܣܘܪܓܕܐ ܕܝܠܗ ܓܘ ܦܐܬܐ ܕ90، ܗܠܒܬ ܚܕ ܠܘܢ ܝܠܗ ܦܐܬܐ ܕ90. ܐܝܬܢ ܚܕ ܐܣܟܝܡܐ، ܓܘ ܕܐܘܐ ܐܣܟܝܡܐ ܡܚܙܘܝܐ ܠܢ ܠܡܘܕܝ ܒܪܐ ܐܝܡܢ ܬܠܓܐ ܦܫܪ ܦܝܫ ܡܝܐ، ܐܝܡܢ ܕܡܝܐ ܪܬܚܝ ܦܝܫܝ ܗܘܓܐ ܕܡܝܐ. ܒܚܙܝܐ ܝܘܚ ܓܘ ܕܐܘܐ ܐܣܟܝܡܐ، ܐܝܬܢ ܐܘܐ ܐܣܟܝܡܐ ܗܕܟܐ ܝܠܗ، ܬܡܐ ܐܝܬܢ ܕܪܓܐ ܕܚܝܡܘܬܐ ܕܝܗ، ܬܡܐ ܐܝܬܢ ܚܝܡܘܬܐ ܕܝܠܗ ܫܩܠܐ ܬܠܓܐ ܐܘ ܡܝܐ، ܬܠܓܐ ܩܕ ܦܫܪ ܐܘ ܡܝܐ ܩܕ ܪܬܚܝ. ܚܝܡܘܬܐ ܕܬܠܓܐ ܩܐ ܛܘܦܣܐ ܝܠܗ ܓܠܘܙܐ 25 ܕܪܓܐ ܣܝܠܝܙܝܐ، ܗܠܒܬ ܐܝܐ ܕܪܓܐ ܣܝܠܝܙܝܐ ܝܠܗ. ܒܚܙܝܐ ܝܘܚ ܐܝܡܢ ܕܝܠܗ ܐܬܝܐ ܬܠܓܐ ܩܕ ܦܫܪ، ܡܢ ܩܕܡ ܦܫܪ، ܒܚܙܝܐ ܝܘܚ ܩܕ ܕܪܓܐ ܕܚܝܡܘܬܐ ܕܝܗ ܪܝܡܐ ܝܠܗ. ܐܝܐ ܡܥܢܝܐ ܕܪܓܐ ܕܚܝܡܘܬܐ ܗܘܐ ܠܗ ܪܝܡܐ، ܗܠ ܕܝܠܗ ܡܛܝܐ ܠܕܪܓܐ 0، ܕܪܓܐ ܣܝܠܝܙܝܐ. ܒܚܙܝܐ ܝܘܚ ܩܕܡܝܐ، ܚܙܝܐ ܝܬܘܢ ܕܪܓܐ ܕܚܝܡܘܬܐ ܕܬܠܓܐ ܪܝܡܐ ܝܠܗ، ܡܢ ܓܠܘܙܐ 25 ܦܝܫܐ ܝܠܗ 0. ܡܫܚܠܘܦܐ ܝܠܗ ܠ0. ܝܥܢܝ ܐܝܬܢ ܬܡܐ ܫܘܚܠܦܐ ܓܘ ܕܪܓܐ ܕܚܝܡܘܬܐ، delta T. ܒܬܪ ܕܗܝܓܗ ܡܘܕܝ ܝܠܗ ܒܪܝܐ؟ ܒܚܙܝܐ ܝܘܚ ܩܕ ܗܘܐ ܠܢ ܚܕ ܚܛܐ ܬܪܝܨܐ. ܐܟܐ ܡܘܕܝ ܝܠܗ ܡܥܢܝܐ ܕܝܗ؟ ܐܟܐ ܡܥܢܝܐ ܕܝܗ ܩܕ ܕܪܓܐ ܕܚܝܡܘܬܐ ܕܐܘܐ ܬܠܓܐ ܠܐ ܝܠܗ ܡܫܚܠܘܦܐ. ܗܠܒܬ ܬܡܐ ܫܩܠܐ ܝܠܗ ܚܝܡܘܬܐ. ܐܝܐ Q ܝܠܗ ܟܡܝܘܬܐ ܕܗܝ ܚܝܡܘܬܐ ܕܝܠܗ ܫܩܠܐ ܬܠܓܐ ܩܕ ܦܫܪ ܡܫܚܠܦ ܡܝܐ. ܗܠܒܬ ܬܡܐ ܫܩܠܐ ܝܠܗ ܚܝܡܘܬܐ. ܫܩܠܐ ܝܠܗ ܚܝܡܘܬܐ، ܒܚܙܝܐ ܝܘܚ ܬܡܐ ܩܐ ܛܘܦܣܐ ܟܡܝܘܬܐ ܕܗܝ ܚܝܡܘܬܐ ܕܝܠܗ ܫܩܠܐ ܝܠܗ 0.522 ܓܘܠ. ܒܬܪ ܕܗܝܓܗ ܫܩܠܐ ܝܠܗ ܟܡܝܘܬܐ ܒܘܫ ܪܒܬܐ ܡܢ ܚܝܡܘܬܐ ܘܗܕܟܐ. ܘܗܕܟܐ ܟܡܝܘܬܐ ܒܘܫ ܪܒܬܐ ܡܢ ܚܝܡܘܬܐ ܫܩܠܐ ܝܠܗ، ܩܐ ܛܘܦܣܐ 3.85 ܘܗܕܟܐ. ܒܬܪ ܕܗܝܓܗ ܒܚܙܝܐ ܝܘܚ ܬܡܐ ܬܠܓܐ ܗܘܐ، ܬܡܐ ܡܫܪܘܝܐ ܝܠܗ ܬܠܓܐ ܦܫܪܐ، ܦܝܫܐ ܝܠܗ ܬܠܓܐ ܘܡܝܐ، ܝܥܢܝ ܓܘ ܕܐܘܐ ܐܡܢܐ، ܓܘ ܕܐܘܐ ܛܒܐ ܗܘܐ ܠܢ ܬܠܓܐ ܘܡܝܐ. ܒܬܪ ܚܕ ܡܬܚܐ ܒܚܙܝܐ ܝܘܚ ܓܗܐ ܐܚܪܬܐ ܕܪܓܐ ܕܚܝܡܘܬܐ ܒܣܩܐ ܝܠܗ، ܒܙܝܕܐ ܝܠܗ. ܚܙܝܐ ܝܬܘܢ ܗܠ ܕܝܠܗ ܡܛܝܐ ܠ100، 100 ܕܪܓܐ ܣܝܠܝܙܝܐ. ܐܟܐ ܗܘܐ ܦܝܫܐ ܝܠܗ ܡܝܐ، ܐܟܐ ܬܠܓܐ ܦܫܪܐ ܦܝܫܐ ܝܠܗ ܡܝܐ. ܬܠܓܐ ܦܫܪܐ ܝܠܗ ܦܝܫܐ ܡܝܐ. ܚܕܐ ܓܗܐ ܐܚܪܬܐ ܓܒ 100، ܒܚܙܝܐ ܝܘܚ ܩܕ ܚܛܐ ܬܪܝܨܐ ܝܠܗ. ܐܟܐ ܡܥܢܝܐ ܕܪܓܐ ܕܚܝܡܘܬܐ ܠܐ ܝܠܗ ܙܝܕܐ. ܚܝܡܘܬܐ ܫܩܠܐ ܝܠܗ، ܚܝܡܘܬܐ ܙܝܕܐ ܝܠܗ. ܓܘ ܟܠ ܥܡܠܝܬܐ ܕܝܠܗ ܒܪܝܐ، ܓܘ ܥܡܠܝܬܐ ܕܦܫܪܬܐ ܐܘ ܥܡܠܝܬܐ ܕܡܪܬܚܬܐ، ܡܫܚܠܦܐ ܠܡܝܐ، بعدين ܡܫܚܠܦܐ، ܒܚܙܝܐ ܝܘܚ ܩܕ ܚܝܡܘܬܐ ܫܩܠܐ، ܝܥܢܝ ܚܝܡܘܬܐ Q ܒܙܝܕܐ ܝܠܗ. ܗܘܐ ܠܗ ܙܝܕܬܐ ܓܘ ܚܝܡܘܬܐ. ܒܚܙܝܐ ܝܘܚ ܦܝܫܐ ܝܠܗ 8، بعدين ܦܝܫܐ ܝܠܗ 30 ܘܗܕܟܐ. ܚܙܝܐ ܝܘܚ. ܐܠܐ ܕܘܟܢ̈ܐ ܕܪܓܐ ܕܚܝܡܘܬܐ ܠܐ ܝܠܗ ܙܝܕܐ، ܦܝܫܐ ܣܬܝܬܐ ܝܠܗ. ܐܝܬܢ ܕܘܟܢ̈ܐ ܙܝܕܐ ܕܪܓܐ ܕܚܝܡܘܬܐ، ܕܘܟܢ̈ܐ ܦܝܫܐ ܣܬܝܬܐ ܝܠܗ. ܒܬܪ ܕܐܝܓܗ ܒܚܙܝܐ ܝܘܚ ܒܬܪ ܚܕ ܡܬܚܐ ܒܙܝܕܐ ܕܪܓܐ ܕܚܝܡܘܬܐ، ܩܐ ܛܘܦܣܐ ܡܛܝܐ 125 ܕܪܓܐ ܣܝܠܝܙܝܐ. ܒܚܙܝܐ ܝܘܚ ܓܘ ܕܐܘܐ ܣܘܪܓܕܐ، ܝܥܢܝ ܓܘ ܕܐܘܐ ܪܘܫܡܐ ܒܘܝܢܝܐ، ܡܨܚ ܕܐܡܪܚ، ܒܚܙܝܐ ܝܘܚ ܐܝܬܢ ܫܘܚܠܦܐ ܓܘ ܐܝܟܢܝܘܬܐ. ܝܥܢܝ ܬܠܓܐ ܒܫܪܐ ܝܠܗ ܦܝܫܐ ܝܠܗ ܡܝܐ، ܡܝܐ ܒܫܪܐ ܝܠܗ ܦܝܫܐ ܝܠܗ ܗܘܓܐ ܕܡܝܐ. ܐܠܐ ܒܚܙܝܐ ܝܘܚ ܐܝܡܢ ܕܐܢܝ ܕܘܟܢ̈ܐ ܕܝܠܗ ܗܘܝܐ ܫܘܚܠܦܐ ܓܘ ܐܝܟܢܝܘܬܐ. ܩܐ ܛܘܦܣܐ، ܐܝܬܢ ܐܟܐ ܘܐܟܐ، ܩܐ ܛܘܦܣܐ، ܒܚܙܝܐ ܝܘܚ ܠܝܬܢ ܫܘܚܠܦܐ ܓܘ ܕܪܓܐ ܕܚܝܡܘܬܐ. ܕܪܓܐ ܕܚܝܡܘܬܐ ܣܬܝܬܐ ܝܠܗ. ܝܥܢܝ ܐܟܐ ܬܠܓܐ ܒܫܚܠܘܦܐ ܝܠܗ ܠܡܝܐ، ܐܠܐ ܕܪܓܐ ܕܝܗ 0 ܝܠܗ. ܐܟܐ ܕܐܡܪܚ ܡܝܐ، ܗܘܓܐ. ܐܟܐ ܡܘܕܝ ܝܠܗ ܡܥܢܝܐ ܕܝܗ؟ ܩܕ ܡܝܐ ܘܠܐ ܡܫܚܠܘܦܐ ܦܝܫܐ ܗܘܓܐ ܕܡܝܐ، ܐܠܐ ܕܪܓܐ ܕܚܝܡܘܬܐ ܕܝܗ 100 ܕܪܓܐ ܣܝܠܝܙܝܐ ܝܠܗ، ܚܙܝܐ ܝܬܘܢ؟ 100 ܕܪܓܐ ܣܝܠܝܙܝܐ ܝܠܗ. ܐܟܐ ܡܘܕܝ، ܐܟܐ ܐܝܐ ܕܝܠܗ ܬܠܓܐ ܡܫܚܠܘܦܐ ܠܡܝܐ ܐܘ ܡܝܐ ܡܫܚܠܘܦܐ ܠܗܘܓܐ ܕܡܝܐ، ܐܝܐ ܡܘܕܝ ܐܡܪܝ ܠܗ؟ ܐܡܪܝ ܠܗ ܫܘܚܠܦܐ ܕܐܝܟܢܝܘܬܐ. ܐܝܐ ܐܡܪܝ ܠܗ ܫܘܚܠܦܐ ܕܐܝܟܢܝܘܬܐ. ܫܘܚܠܦܐ ܕܐܝܟܢܝܘܬܐ ܡܘܕܝ ܝܠܗ؟ ܝܠܗ ܫܘܚܠܦܐ ܕܦܝܙܝܐ ܠܐܝܟܢܝܘܬܐ ܕܗܘܠܐ، ܡܢ ܐܝܟܢܝܘܬܐ ܠܐܝܟܢܝܘܬܐ ܐܚܪܬܐ، ܬܚܘܬ ܕܪܓܐ ܕܚܝܡܘܬܐ ܣܬܝܬܐ ܘܚܠܨܝܐ ܣܬܝܬܐ. ܐܝܐ ܝܠܗ ܡܥܢܝܐ ܕܝܗ. ܒܚܙܝܐ ܝܘܚ ܬܡܐ ܫܘܚܠܦܐ ܝܠܗ ܓܘ ܐܝܟܢܝܘܬܐ ܗܘܝܐ، ܬܠܓܐ ܡܫܚܠܘܦܐ ܝܠܗ ܦܝܫܐ ܝܠܗ ܡܝܐ، ܘܡܝܐ ܒܚܙܝܐ ܡܫܚܠܘܦܐ ܝܠܗ ܦܝܫܐ ܝܠܗ ܗܘܓܐ ܕܡܝܐ. ܐܟܐ ܐܝܬܢ ܗܘܓܐ ܕܡܝܐ. ܒܚܙܝܐ ܝܘܚ ܬܡܐ ܦܝܫܐ ܝܠܗ ܡܝܐ، ܐܟܐ ܦܝܫܐ ܝܠܗ ܗܘܓܐ ܕܡܝܐ، ܩܕܡܝܐ ܬܠܓܐ ܗܘܐ. بعدين ܒܫܘܝܐ ܝܠܗ ܬܠܓܐ ܒܫܪܐ ܦܝܫܐ ܡܝܐ، ܡܝܐ ܪܚܝܬܐ، ܝܥܢܝ ܪܚܝܚܐ ܦܝܫܐ ܗܘܓܐ ܕܡܝܐ. ܒܚܙܝܐ ܝܘܚ ܬܡܐ ܗܘܝܐ ܝܠܗ ܫܘܚܠܦܐ ܓܘ ܐܝܟܢܝܘܬܐ. ܐܝܐ ܝܠܗ ܦܘܫܩܐ ܕܫܘܚܠܦܐ ܓܘ ܐܝܟܢܝܘܬܐ. ܬܡܐ ܫܘܚܠܦܐ ܓܘ ܐܝܟܢܝܘܬܐ، ܫܘܚܠܦܐ ܓܘ ܐܝܟܢܝܘܬܐ. ܡܢ ܐܝܟܢܝܘܬܐ ܠܐܝܟܢܝܘܬܐ ܐܚܪܬܐ. ܐܠܐ ܫܪܛܐ ܒܚܙܝܐ ܝܘܚ ܩܕ ܕܪܓܐ ܕܚܝܡܘܬܐ ܓܘ ܕܗܝ ܥܕܢܐ ܕܝܠܗ ܗܘܝܐ ܫܘܚܠܦܐ ܓܘ ܐܝܟܢܝܘܬܐ ܦܝܫܐ ܣܬܝܬܐ ܝܠܗ، ܓܒ 0، 0 ܕܪܓܐ ܣܝܠܝܙܝܐ ܬܠܓܐ ܡܫܚܠܘܦܐ ܝܠܗ ܠܡܝܐ، ܓܒ 100 ܕܪܓܐ ܣܝܠܝܙܝܐ ܡܝܐ ܡܫܚܠܘܦܐ ܝܠܗ ܠܗܘܓܐ. ܐܠܐ ܐܢ ܕܘܟܢ̈ܐ ܕܠܝܬܢ ܫܘܚܠܦܐ ܓܘ ܐܝܟܢܝܘܬܐ ܒܚܙܝܐ ܝܘܚ ܩܕ ܕܪܓܐ ܕܚܝܡܘܬܐ ܪܝܡܐ ܝܠܗ. ܒܚܙܝܐ ܝܘܚ ܓܒ ܐܝܓܗ ܕܘܟܬܐ ܕܝܠܗ ܒܬܠܓܐ ܠܐ ܝܠܗ ܦܝܫܐ ܡܝܐ، ܕܪܓܐ ܕܚܝܡܘܬܐ ܬܠܓܐ ܡܢ ܓܘ 25 ܦܝܫܐ 0 ܝܠܗ. ܡܝܐ ܡܢ، ܒܚܙܝܐ ܝܘܚ ܡܢ 0 ܣܩܐ ܠ100 ܘܗܕܟܐ ܗܘܓܐ ܡܢ 100 ܠ125 ܕܪܓܐ ܣܝܠܝܙܝܐ. ܐܝܐ ܐܡܪܝ ܠܗ ܫܘܚܠܦܐ ܓܘ ܐܝܟܢܝܘܬܐ. ܐܝܡܢ ܕܐܬܚ ܡܝܕܥܚ ܠܗ ܚܡܝܡܘܬܐ، ܐܝܟ ܕܐܡܝܪ ܗܘܐ ܠܢ ܓܘ ܕܪܫܐ ܙܝܠ ܗܘܐ ܠܗ، ܝܢ ܓܘ ܕܪܫܐ ܙܝܠ ܗܘܐ ܠܗ، ܚܡܝܡܘܬܐ ܡܘܕܝ ܝܠܗ؟ ܝܠܗ ܬܘܩܦܐ ܝܠܗ ܡܫܢܝܢܐ ܒܝܠ ܓܘܫܡܐ ܕܒܝܫܐ، ܝܢ ܗܘܠܐ ܕܒܝܫܐ، ܦܠܛܐ ܠܚܠܦܐ ܓܘ ܕܪܓܐ ܕܚܡܝܡܘܬܐ. ܬܡܐ ܓܘ ܕܗܘ ܡܝܕܥܬܐ ܒܐܡܪܐ ܝܠܗ ܦܠܛܐ ܠܚܠܦܐ ܓܘ ܕܪܓܐ ܕܚܡܝܡܘܬܐ، ܝܥܢܝ ܒܐܡܪܐ ܝܠܗ ܫܪܛܐ، ܚܕ ܫܪܛܐ ܝܠܗ ܩܕ ܕܪܓܐ ܕܚܡܝܡܘܬܐ ܓܪܓ ܗܘܝܐ، ܓܪܓ ܡܫܚܠܦܐ. ܐܝܟ ܫܘܦܐ ܩܕܡܝܐ ܒܚܙܝܐ ܝܘܚ ܬܡܐ ܕܪܓܐ ܕܚܡܝܡܘܬܐ ܡܫܚܠܘܦܐ ܝܠܗ ܡܢ ܓܘ 25، 0. ܡܥܢܝܐ ܐܝܬܢ ܬܘܩܦܐ ܡܬܚܠܦܢܐ ܐܝܟ ܚܡܝܡܘܬܐ. ܐܦ ܬܡܐ ܒܚܙܝܐ ܝܘܚ ܕܪܓܐ ܕܚܡܝܡܘܬܐ ܡܫܚܠܘܦܐ ܝܠܗ ܡܢ 0 ܠ100، ܒܚܙܝܐ ܝܘܚ ܐܝܐ 100، 0 ܒܚܙܝܐ ܝܘܚ. ܐܦ ܬܡܐ ܐܝܬܠܢ delta T. ܚܙܝܐ ܝܬܘܢ؟ ܐܠܐ ܐܢ ܚܪܚ ܓܘ ܫܘܦܢ̈ܐ ܐܚܪ̈ܢܐ ܐܝܟ ܬܡܐ ܘܐܝܟ ܬܡܐ، ܒܚܙܝܐ ܝܘܚ ܩܕ ܕܪܓܐ ܕܚܡܝܡܘܬܐ ܐܟܐ ܓܘ ܕܐܢܐ ܕܘܟܢ̈ܐ، ܓܘ ܕܐܝܐ ܡܬܚܐ، ܝܢ ܓܘ ܕܐܢܐ ܫܘܦܢ̈ܐ ܠܐ ܝܠܗ ܡܫܚܠܘܦܐ. ܐܟܐ 0 ܝܠܗ، ܐܦ ܬܡܐ 100 ܝܠܗ، ܝܥܢܝ ܟܠܝܐ ܝܠܗ ܓܒ ܕܪܓܐ ܕܚܡܝܡܘܬܐ 0 ܚܕ ܡܬܚܐ، ܐܦ ܬܡܐ ܟܠܝܐ ܓܒ ܕܪܓܐ ܕܚܡܝܡܘܬܐ 100 ܚܕ ܡܬܚܐ. ܐܟܐ ܡܨܚ ܕܐܡܪܚ ܩܕ ܠܐ ܝܠܗ ܒܣ ܚܡܝܡܘܬܐ ܐܝܡܢ ܕܗܘܐ ܠܢ ܫܘܚܠܦܐ ܓܘ ܕܪܓܐ ܕܚܡܝܡܘܬܐ ܗܘܐ ܠܢ ܚܡܝܡܘܬܐ، ܐܠܐ ܐܝܬܢ ܐܝܟܢܝܘܬܐ ܐܚܪܬܐ ܗܘܐ ܠܢ ܚܡܝܡܘܬܐ ܝܠܗ ܐܝܡܢ ܕܗܘܐ ܠܢ ܫܘܚܠܦܐ ܓܘ ܐܝܟܢܝܘܬܐ ܕܗܘܠܐ. ܐܦ ܬܡܐ ܗܘܐ ܠܢ ܬܘܩܦܐ ܡܬܚܠܦܢܐ ܐܝܟ ܚܡܝܡܘܬܐ. ܝܥܢܝ ܬܪܝ ܐܘܪ̈ܚܬܐ ܕܗܘܐ ܠܢ ܬܘܩܦܐ ܡܬܚܠܦܢܐ ܐܝܟ ܚܡܝܡܘܬܐ، ܐܝܡܢ ܕܪܓܐ ܕܚܡܝܡܘܬܐ ܡܫܚܠܦܐ، ܐܠܐ ܐܝܟܢܝܘܬܐ ܠܐ ܡܫܚܠܦܐ. ܚܙܝܐ ܝܬܘܢ ܬܡܐ ܬܠܓܐ ܠܐ ܝܠܗ ܦܝܫܐ ܡܝܐ، ܬܡܐ ܡܝܐ ܠܐ ܝܠܗ ܡܫܚܠܘܦܐ ܠܗܘܓܐ ܕܡܝܐ. ܘܐܝܡܢ ܕܗܘܐ ܠܢ ܫܘܚܠܦܐ ܓܘ ܐܝܟܢܝܘܬܐ ܘܕܪܓܐ ܕܚܡܝܡܘܬܐ ܗܘܝܐ ܣܬܝܬܐ، ܗܘܝܐ ܣܬܝܬܐ. ܐܟܐ ܡܨܚ ܕܝܗܒܚ ܚܕ ܡܝܕܥܬܐ ܐܚܪܬܐ ܕܚܡܝܡܘܬܐ. ܡܨܚ ܕܐܡܪܚ ܝܠܗ، ܚܡܝܡܘܬܐ ܝܠܗ ܬܘܩܦܐ ܡܬܚܠܦܢܐ ܒܝܢ ܬܪܝ ܓܘܫܡ̈ܐ ܓܒ ܕܪܓܐ ܕܚܡܝܡܘܬܐ ܚܠܝܦ̈ܐ، ܐܘ ܒܝܢ ܬܪܝ ܓܘܫܡ̈ܐ ܓܒ ܕܪܓܐ ܕܚܡܝܡܘܬܐ ܝܬܐ ܐܢ ܓܠܚ ܠܗ ܚܕ ܡܢܝܗܝ ܝܠܗ ܫܘܚܠܦܐ ܓܘ ܟܢܝܘܬܐ. ܐܝܐ، ܝܥܢܝ، ܚܡܝܡܘܬܐ ܐܟܐ ܝܠܗ ܬܘܩܦܐ ܡܬܚܠܦܢܐ ܒܝܠ ܬܪܝ ܓܘܫܡ̈ܐ ܓܒ ܕܪܓܐ ܕܚܡܝܡܘܬܐ ܚܠܝܦ̈ܐ، ܕܪܓܐ ܕܚܡܝܡܘܬܐ ܚܠܝܦܬܐ، ܚܠܝܦ̈ܐ، ܝܥܢܝ ܐܝܡܢ ܫܚܠܦܝ ܕܪܓܐ ܕܚܡܝܡܘܬܐ ܚܙܝܬܘܢ ܡܢ ܓܪܘܣܐ 25 ܠ0، ܐܦ ܬܡܐ ܡܢ 0 ܠ100، ܚܙܝܬܘܢ ܫܚܠܘܦܐ ܝܠܗ ܕܪܓܐ ܕܚܡܝܡܘܬܐ ܐܟܐ، ܬܘܩܦܐ ܡܬܚܠܦܢܐ ܐܟܐ ܚܡܝܡܘܬܐ ܫܩܠܐ ܝܠܗ ܚܡܝܡܘܬܐ ܐܘܐ ܬܠܓܢ ܐܢܐ 100. ܐܘ ܓܒ ܕܪܓܐ ܕܚܡܝܡܘܬܐ ܝܬܐ ܐܢ ܗܘܐ ܠܢ ܫܘܚܠܦܐ ܓܘ ܐܝܟܢܝܘܬܐ ܕܚܕ ܡܢ ܕܐܢܝ ܗܘܠܐ. ܐܢ ܗܘܐ ܫܘܚܠܦܐ ܓܘ ܐܝܟܢܝܘܬܐ ܕܚܕ ܡܢ ܕܐܢܝ ܗܘܠܐ. ܝܢ ܐܢ ܓܘܫܡ̈ܐ ܕܝܠܗ ܕܒܝܫܐ ܒܚܕܕܐ. ܐܝܐ ܝܠܗ ܡܝܕܥܬܐ ܕܚܡܝܡܘܬܐ. ܕܐܬܚ ܗܕܝܐ ܡܘܕܝ ܝܠܗ ܐܝܐ ܕܝܘܚ ܒܐܡܪܐ ܚܡܝܡܘܬܐ ܟܡܝܢܬܐ. ܡܘܕܝ ܕܝܘܚ ܒܐܡܪܐ ܚܡܝܡܘܬܐ ܟܡܝܢܬܐ، ܡܘܕܝ ܡܥܢܝܐ ܕܚܡܝܡܘܬܐ ܟܡܝܢܬܐ؟ ܐܝܡܢ ܕܝܠܗ ܗܘܝܐ ܫܘܚܠܦܐ ܓܘ ܐܝܟܢܝܘܬܐ، ܐܟܐ ܒܚܙܝܐ ܝܘܚ ܠܐ ܝܠܗ ܗܘܝܐ ܫܘܚܠܦܐ ܓܘ ܕܪܓܐ ܕܚܡܝܡܘܬܐ. ܠܐ ܝܠܗ ܗܘܝܐ ܫܘܚܠܦܐ ܓܘ ܕܪܓܐ ܕܚܡܝܡܘܬܐ. ܝܥܢܝ ܠܐ ܡܨܝܢ ܡܦܠܚܝܢ ܐܘܐ ܩܢܘܢܐ. ܐܝܡܢ ܕܐܬܝܢ ܦܠܛܝܢ ܩܐ ܛܘܦܣܐ ܓܘ حالة، ܓܘ ܐܝܟܢܝܘܬܐ B، ܕܐܡܪܚ ܐܝܐ حالة A ܝܠܗ، ܐܝܐ ܐܝܟܢܝܘܬܐ B ܝܠܗ، ܐܝܐ C ܝܠܗ، ܐܝܐ D ܝܠܗ، ܐܝܐ E ܝܠܗ. ܓܘ B ܒܚܙܝܐ ܝܘܚ ܠܐ ܡܨܝܢ ܦܠܛܚ، ܠܐ ܡܨܝܢ ܫܪܝܢ ܩܐ ܒܕܐܘ ܩܢܘܢܐ، ܝܥܢܝ ܕܐܬܝܢ ܦܠܛܝܢ Q، ܠܐ ܡܨܝܢ ܕܐܡܪܝܢ ܩܢܘܢ CPM ܕܠܬܐ T. ܠܐ ܡܨܝܢ، ܣܒܒ ܕܠܬܐ T ܐܟܐ ܫܘܚܠܦܐ ܓܘ ܕܪܓܐ ܕܚܡܝܡܘܬܐ ܠܝܬ ܠܝ. ܝܥܢܝ ܫܘܚܠܦܐ ܓܘ ܕܪܓܐ ܕܚܡܝܡܘܬܐ ܐܟܐ ܝܠܗ 0. ܣܒܒ ܕܪܓܐ ܕܚܡܝܡܘܬܐ ܐܟܐ ܣܬܬܐ ܝܠܗ، 0 ܝܠܗ. ܓܘ ܕܐܘ ܟܠܗ ܡܬܚܐ ܡܢ ܬܡܐ ܗܠ ܬܡܐ 0 ܝܠܗ. ܠܝܬ ܠܝ. ܦܐ ܠܐ ܡܨܝܢ ܡܦܠܚܝܢ ܐܘܐ ܩܢܘܢܐ. ܒܚܙܝܐ ܝܘܚ 0 ܝܠܗ ܡܥܢܝܐ Q ܐܟܐ ܦܠܛܐ ܠܝ 0. ܠܐ ܡܨܝܢ ܡܦܠܚܝܢ ܐܘܐ ܩܢܘܢܐ. ܩܐ ܒܘܬ ܗܕܟܐ، ܐܝ ܚܡܝܡܘܬܐ ܡܘܕܝ ܝܠܗ ܒܪܝܐ ܒܕܝ، ܐܝ ܚܡܝܡܘܬܐ ܓܘ B ܓܘ D، ܐܝ ܚܡܝܡܘܬܐ ܦܝܫܐ ܝܠܗ ܐܟܐ ܚܡܝܡܘܬܐ ܟܡܝܢܬܐ، ܟܡܢܐ ܝܠܗ، ܝܥܢܝ ܦܝܫܐ ܝܠܗ ܓܘ ܕܐܘ ܗܘܠܐ ܕܝܠܗ ܡܫܚܠܘܦܐ ܐܝܟܢܝܘܬܐ ܕܝܗ. ܝܥܢܝ ܫܩܠܐ ܝܠܗ ܐܘ ܗܘܠܐ، ܗܘܝܐ ܝܠܗ ܓܘ ܕܝܗ ܚܡܝܡܘܬܐ، ܗܘܝܐ ܝܠܗ ܓܘ ܕܝܗ ܚܡܝܡܘܬܐ. ܐܠܐ ܐܝ ܚܡܝܡܘܬܐ ܠܐ ܝܠܗ ܫܒܩܐ ܕܪܓܐ ܕܝܗ، ܕܪܓܐ ܕܚܡܝܡܘܬܐ ܕܝܗ ܙܝܕܐ. ܐܝܐ ܐܡܪܝ ܠܗ ܚܡܝܡܘܬܐ ܟܡܝܢܬܐ. ܐܝܐ ܐܡܪܝ ܠܗ ܚܡܝܡܘܬܐ ܟܡܝܢܬܐ. ܐܝܐ ܝܠܗ ܡܥܢܝܐ ܕܚܡܝܡܘܬܐ ܟܡܝܢܬܐ. ܐܟܐ ܐܝܬܢܝ ܚܡܝܡܘܬܐ ܟܡܝܢܬܐ، ܐܦ ܬܡܐ ܐܝܬܢܝ ܚܡܝܡܘܬܐ ܟܡܝܢܬܐ. ܐܠܐ ܐܝ ܚܡܝܡܘܬܐ ܝܠܗ ܩܕ ܠܐ ܡܫܚܠܦܐ ܕܪܓܐ ܕܚܡܝܡܘܬܐ، ܐܠܐ ܒܣ ܡܘܕܝ ܡܫܚܠܦܐ؟ ܐܝܟܢܝܘܬܐ ܕܐܘ ܗܘܠܐ. ܐܝܐ ܦܝܫܐ ܩܪܝܬܐ ܚܡܝܡܘܬܐ ܟܡܝܢܬܐ. ܗܠܒܬ، ܐܝܐ ܥܡܠܝܬܐ ܕܫܚܠܦܬܐ ܕܐܝܟܢܝܘܬܐ ܕܗܘܠܐ ܡܢ ܡܘܕܝ ܦܝܫܐ، ܡܨܚ ܕܐܡܪܚ ܒܓܕܝܡܘܬܐ، ܒܓܕܝܡܘܬܐ ܡܨܚ ܕܐܡܪܚ ܥܡܠܝܬܐ ܫܚܠܦܬܐ ܕܐܝܟܢܝܘܬܐ. ܫܚܠܦܬܐ ܕܐܝܟܢܝܘܬܐ. ܥܡܠܝܬܐ ܕܫܚܠܦܬܐ ܕܐܝܟܢܝܘܬܐ ܕܐܟܝ ܦܝܫܐ ܝܢ ܒܓܕܝܡܘܬܐ ܝܠܗ، ܡܨܚ ܕܐܡܪܚ ܝܠܗ ܥܡܠܝܬܐ ܕܬܒܪܬܐ ܕܐܣܪ̈ܐ ܒܝܢ ܓܘܫܡܘܢ̈ܐ ܕܗܘܠܐ ܘܬܪܨܬܐ ܕܐܣܪ̈ܐ ܚܕܬ̈ܐ. ܐܣܪ̈ܐ ܚܕܬ̈ܐ. ܒܓܕܝܡܘܬܐ ܐܝܐ ܝܠܗ. ܡܨܚ ܕܐܡܪܚ ܒܓܕܝܡܘܬܐ، ܫܚܠܦܬܐ ܕܐܝܟܢܝܘܬܐ ܝܠܗ ܬܒܪܬܐ ܕܐܣܪ̈ܐ ܘܬܪܨܬܐ ܕܐܣܪ̈ܐ ܚܕܬ̈ܐ. ܐܝܐ ܝܠܗ ܥܡܠܝܬܐ ܕܫܚܠܦܬܐ ܕܐܝܟܢܝܘܬܐ. ܝܥܢܝ ܡܢ ܬܘܠܐ ܫܩܠܐ ܝܠܗ ܟܡܝܘܬܐ ܡܢ ܬܘܩܦܐ ܐܝܟ ܚܡܝܡܘܬܐ، ܐܝܟ ܬܠܓܐ. ܒܚܙܝܐ ܝܘܚ ܩܕ ܐܢ ܓܘܫܡܘܢ̈ܐ ܕܬܠܓܐ، ܪܚܩܘܬܐ ܒܝܠ ܕܐܢܝ ܓܘܫܡܘܢ̈ܐ ܕܬܠܓܐ، ܐܬܘܣܐ ܐܢ ܓܘܫܡܘܢ̈ܐ ܕܬܠܓܐ ܝܠܗ، ܒܚܙܝܐ ܝܘܚ ܒܝܢ ܕܐܢܝ ܓܘܫܡܘܢ̈ܐ ܕܬܠܓܐ ܐܝܬܢ مسافات، ܝܥܢܝ ܪܚܘܝܬ̈ܐ. ܐܢܐ ܪܚܩܘܝܬ̈ܐ ܒܝܢ ܕܐܢܐ ܓܘܫܡܢ̈ܐ ܕܬܠܓܐ ܡܫܪܝ ܒܙܝܕܐ، ܡܫܪܝ ܒܙܝܕܐ ܡܢ ܕܐܝ ܚܝܡܘܬܐ ܕܝܠܗ ܫܩܠܐ ܬܠܓܐ، ܡܫܪܝ ܒܙܝܕܐ. ܐܝܡܢ ܡܫܪܝ ܒܙܝܕܐ ܒܬܪ ܚܕ ܡܬܚܐ ܓܘ ܙܝܕܬܐ، ܐܢܐ ܐܣܪ̈ܐ، ܐܢܝ ܐܣܪ̈ܐ ܕܓܘ ܟܘܪܣܐ ܩܕܡܝܐ ܕܩܡ ܦܫܩܚ ܗܘܐ ܠܗ، ܠܐ ܩܡ ܫܩܠܚ ܗܘܐ ܠܗ، ܝܠܗ ܐܢܝ ܕܝܠܗ ܐܬܝܐ ܡܢ ܕܐܢ ܚܝܠܐ ܟܗܪܒܝܐ ܒܝܠ ܕܐܢܝ ܢܬܪ̈ܐ ܘܕܩܬܬ̈ܐ ܕܓܘܫܡܢ̈ܐ ܬܘܠܐ. ܐܢܐ ܐܣܪ̈ܐ ܬܘܪܝ. ܦܝܫܝ ܬܒܝܪܐ ܐܢܐ ܐܣܪ̈ܐ. ܐܝܡܢ ܦܝܫܝ ܬܒܝܪܐ ܐܢܐ ܐܣܪ̈ܐ، ممكن ܝܠܗ ܚܕܐ ܓܗܐ ܐܚܪܬܐ ܐܢܐ ܢܬܪ̈ܐ ܘܕܩܬܬ̈ܐ ܩܪܒܢܝ ܠܚܕܕܐ ܘܬܪܨܝ ܐܣܪ̈ܐ ܚܕܬ̈ܐ. ܓܘ ܬܪܨܬܐ ܕܐܣܪ̈ܐ ܚܕܬ̈ܐ ܐܝ ܟܢܝܘܬܐ ܡܫܚܠܦܐ. ܓܘ ܬܪܨܬܐ ܕܐܣܪ̈ܐ ܚܕܬ̈ܐ ܐܝ ܟܢܝܘܬܐ ܡܫܚܠܦܐ. ܐܝܐ ܝܠܗ ܡܥܢܝܐ ܕܫܘܚܠܦܐ ܕܐܝ ܟܢܝܘܬܐ. ܕܐܟܝ ܒܪܐ ܫܘܚܠܦܐ ܕܐܝ ܟܢܝܘܬܐ؟ ܗܕܟܐ ܒܪܐ ܫܘܚܠܦܐ ܕܐܝ ܟܢܝܘܬܐ ܡܢ ܬܒܝܪܬܐ ܕܐܣܪ̈ܐ ܘܬܪܨܬܐ ܕܐܣܪ̈ܐ ܚܕܬ̈ܐ. ܕܐܬܚ ܐܕܝܐ ܡܝܕܥܬܐ ܕܬܘܩܒܐ ܟܡܝܢܐ، بعدين ܫܩܠܢ ܬܘܩܒܐ ܟܡܝܢܐ ܕܦܫܪܬܐ ܘܬܘܩܒܐ ܟܡܝܢܐ ܕܪܬܚܬܐ. ܡܝܕܥܬܐ ܕܬܘܩܒܐ ܟܡܝܢܐ، ܐܝܟ ܕܐܡܝܪܝ، ܬܘܩܒܐ ܟܡܝܢܐ ܝܠܗ ܬܘܩܒܐ ܡܬܚܠܦܢܐ ܓܘ ܚܕܝܘܬܐ ܕܟܬܠܐ. ܐܝܡܢ ܐܝ ܟܢܝܘܬܐ ܬܘܠܗ ܫܚܠܦܐ. ܬܘܩܒܐ ܟܡܝܢܐ ܝܠܗ ܬܘܩܒܐ ܡܬܚܠܦܢܐ ܓܘ ܚܕܝܘܬܐ ܕܟܬܠܐ، ܡܬܚܐ ܕܫܚܠܦܬܐ ܕܐܝ ܟܢܝܘܬܐ ܬܘܠܗ. ܐܘܐ ܐܡܪܝ ܠܗ ܬܘܩܒܐ ܟܡܝܢܐ. ܝܥܢܝ ܚܝܡܘܬܐ ܟܡܝܢܬܐ ܐܝܐ ܝܠܗ. ܚܝܡܘܬܐ ܟܡܝܢܬܐ ܐܘ ܦܝܫ ܩܪܝܐ ܬܘܩܒܐ ܟܡܝܢܐ. ܚܕ ܝܠܗ ܬܘܩܒܐ ܟܡܝܢܐ. ܝܠܗ ܬܘܩܒܐ ܓܘ ܚܕܝܘܬܐ ܕܟܬܠܐ ܡܬܚܐ ܕܫܚܠܦܬܐ ܕܐܝ ܟܢܝܘܬܐ. ܐܝ ܟܢܝܘܬܐ. ܐܘܐ ܝܠܗ ܬܘܩܒܐ ܟܡܝܢܐ، ܝܥܢܝ ܬܘܩܒܐ ܟܡܝܢܐ ܐܘ ܚܝܡܘܬܐ ܟܡܝܢܬܐ، ܬܪܬܝ ܚܕ ܝܠܗ ܬܘܩܒܐ ܓܘ ܚܕܝܘܬܐ ܕܟܬܠܐ، ܡܬܚܐ ܕܫܚܠܦܬܐ ܕܐܝ ܟܢܝܘܬܐ. ܐܘܐ ܝܠܗ ܬܘܩܒܐ ܟܡܝܢܐ. ܕܐܟܝ ܟܬܒܚ ܩܢܘܢ ܕܬܘܩܒܐ ܟܡܝܢܐ؟ ܗܠܒܬ ܟܬܒܬܐ ܕܩܢܘܢ ܕܬܘܩܒܐ ܟܡܝܢܐ، ܐܘ ܐܡܪܚ ܚܝܡܘܬܐ ܟܡܝܢܬܐ، ܦܝܫ ܟܬܝܒܐ ܒܕܐܝ ܐܘܪܚܐ. ܚܝܡܘܬܐ ܟܡܝܢܬܐ، ܐܝ ܕܝܠܗ Q ܫܘܐ m ܟܬܠܐ ܥܘܦܦܐ ܕL. ܐܘܐ ܬܘܩܒܐ ܡܬܚܠܦܢܐ ܐܝܟ ܚܝܡܘܬܐ، m ܝܠܗ ܟܬܠܐ، L ܝܠܗ، ܐܡܪܝ ܠܗ ܡܘܕܝ؟ ܐܡܪܝ ܠܗ ܬܘܩܒܐ ܕܦܫܪܬܐ ܐܘ ܬܘܩܒܐ ܕܪܬܚܬܐ. ܗܕܝܐ ܒܫܩܠܚ ܡܘܕܝ ܬܘܩܒܐ ܕܦܫܪܬܐ ܐܘ ܬܘܩܒܐ ܕܪܬܚܬܐ. ܬܘܩܒܐ ܕܦܫܪܬܐ ܐܘ ܬܘܩܒܐ ܕܪܬܚܬܐ، ܐܘ ܕܐܡܪܝ ܠܗ ܚܝܡܘܬܐ ܕܦܫܪܬܐ ܐܘ ܚܝܡܘܬܐ ܕܪܬܚܬܐ. ܚܝܡܘܬܐ ܕܦܫܪܬܐ ܝܠܗ ܐܦ ܬܘܩܒܐ ܡܬܚܠܦܢܐ ܓܘ ܚܕܝܘܬܐ ܕܟܬܠܐ ܝܠܗ، ܫܚܠܦܬܐ ܕܬܘܠܐ ܡܢ ܛܡܝܡܐ ܠܫܟܠܐ ܐܘ ܡܢ ܫܟܠܐ ܠܛܡܝܡܐ. ܓܒ ܕܪ ܚܝܡܘܬܐ ܣܬܝܬܐ ܘܚܠܘܨܝܐ ܣܬܝܬܐ. ܚܝܡܘܬܐ ܕܪܬܚܬܐ ܡܘܕܝ ܝܠܗ؟ ܐܦ ܬܘܩܒܐ ܡܬܚܠܦܢܐ ܐܝܟ ܚܝܡܘܬܐ، ܫܚܠܦܬܐ ܕܬܘܠܐ ܡܢ ܫܟܠܐ ܠܗܘܦܐ ܐܘ ܡܢ ܗܘܦܐ ܠܫܟܠܐ، ܓܒ ܕܪ ܚܝܡܘܬܐ ܣܬܝܬܐ ܘܚܠܘܨܝܐ ܣܬܝܬܐ. ܐܘܐ ܝܠܗ ܐܡܪܝ ܚܝܡܘܬܐ ܕܦܫܪܬܐ ܘܚܝܡܘܬܐ ܕܪܬܚܬܐ. ܚܝܡܘܬܐ ܕܦܫܪܬܐ، ܚܝܡܘܬܐ ܕܦܫܪܬܐ. ܚܝܡܘܬܐ ܕܦܫܪܬܐ، ܡܘܕܝ ܥܒܕܐ ܚܝܡܘܬܐ ܕܦܫܪܬܐ؟ ܝܠܗ ܬܘܩܒܐ ܟܡܝܢܐ ܝܠܗ، ܗܠܒܬ ܬܘܩܒܐ ܡܬܚܠܦܢܐ ܓܘ ܚܕܝܘܬܐ ܕܟܬܠܐ ܠܫܚܠܦܬܐ ܕܗܘܠܐ ܡܢ ܛܡܝܡܐ ܠܫܟܠܐ ܐܘ ܒܗܦܟܐ، ܗܦܟܐ، ܓܒ ܕܪܓܐ ܣܬܝܬܐ ܚܠܘܨܝܐ، ܚܠܘܨܝܐ ܣܬܝܬܐ. ܐܝܐ ܝܠܗ ܚܝܡܘܬܐ ܕܦܫܪܬܐ. ܗܠܒܬ ܪܡܙܐ ܕܝܗ، ܪܡܙܐ ܝܠܗ LF. ܐܝ ܚܝܡܘܬܐ ܕܦܫܪܬܐ، ܐܝܐ ܐܡܪܝ ܚܝܡܘܬܐ ܕܦܫܪܬܐ، ܐܝܢܐ ܐܡܪܚ LF، ܐܝܢܐ ܐܡܪܚ LZ، ܐܡܪܚ ܚܝܡܘܬܐ ܕܪܬܚܬܐ. ܐܘܦ ܚܝܡܘܬܐ ܕܪܬܚܬܐ ܗܪ ܐܝ ܡܝܕܥܬܐ ܕܐܝܬ ܠܗ. ܒܣ ܡܘܕܝ ܝܠܗ ܦܘܪܫܘܢܝܐ؟ ܝܠܗ ܬܘܩܦܐ ܡܬܚܠܦܢܐ ܓܘ ܚܕܝܘܬܐ ܕܟܬܠܐ، ܫܚܠܦܬܐ ܡܢ ܫܟܠܐ ܠܗܘܦܐ ܐܘ ܡܢ ܗܘܦܐ ܠܫܟܠܐ. ܚܝܡܘܬܐ ܕܪܬܚܬܐ، ܚܝܡܘܬܐ ܕܪܬܚܬܐ. ܐܦ ܐܝ ܡܚܕܝܐ ܝܠܗ، ܡܨܚ ܕܐܡܪܚ ܬܘܩܦܐ ܡܬܚܠܦܢܐ ܓܘ ܚܕܝܘܬܐ ܕܟܬܠܐ، ܠܫܚܠܦܬܐ ܕܗܘܠܐ ܐܟܐ ܕܐܡܪܚ ܡܢ، ܒܣ ܟܬܒܢ ܐܟܐ ܫܚܠܦܬܐ ܕܗܘܠܐ ܡܢ ܡܘܕܝ؟ ܡܢ ܫܟܠܐ ܠܗܘܦܐ ܐܘ ܒܗܦܟܐ. ܒܗܦܟܐ. ܒܣ ܕܐܡܪܚ ܡܚܕܘܐ ܡܝܕܥܬܐ ܝܠܗ، ܬܘܩܦܐ ܡܬܚܠܦܢܐ ܓܘ ܚܕܝܘܬܐ ܕܟܬܠܐ ܠܫܚܠܦܬܐ ܕܗܘܠܐ، ܬܡܐ ܫܘܦܐ ܕܡܢ ܛܡܝܡܐ ܠܫܟܠܐ، ܕܐܡܪܚ ܡܢ ܫܟܠܐ ܠܗܘܦܐ ܐܘ ܒܗܦܟܐ. ܓܒ ܕܪܚܝܡܘܬܐ ܣܬܝܬܐ ܚܠܘܨܝܐ ܣܬܝܬܐ، ܪܡܙܐ ܕܝܗ ܝܠܗ LV. ܐܝܐ ܐܡܪܝ ܠܗ ܚܝܡܘܬܐ ܟܡܝܢܬܐ. ܩܢܘܢܐ ܕܝܗ ܕܐܟܝ ܐܡܝܪܝ ܝܠܗ Q M ܒܬ L. ܩܢܘܢ ܕܝܗ ܝܠܗ Q M ܒܬ L. ܐܟܐ ܐܡܪܚ ܠܗ LV ܐܘ LF. ܐܝܢܐ ܗܘܝܐ ܚܝܡܘܬܐ ܕܪܬܚܬܐ ܕܐܡܪܚ LV، ܐܝܢܐ ܗܘܝܐ ܚܝܡܘܬܐ ܕܫܪܬܐ ܕܐܡܪܚ LF. ܝܥܢܝ ܐܢ ܗܘܐ ܗܘܠܐ مثلا ܒܫܪܐ، ܩܐ ܛܘܦܣܐ ܬܠܓܐ ܒܫܚܠܘܦܐ ܠܡܝܐ، ܬܢܝ ܕܐܡܪܚ Q ܫܘܐ MLF. ܐܢ ܗܘܐ ܪܬܚܐ ܕܐܡܪܚ Q ܫܘܐ MLV. ܐܝܐ ܝܠܗ ܩܐ ܫܪܝܬܐ، ܩܐ ܡܦܠܛܬܐ ܕܬܘܩܦܐ ܡܬܚܠܦܢܐ ܐܝܟ ܚܝܡܘܬܐ Q، ܓܘ ܕܐܢܝ ܕܘܟܢ̈ܐ ܕܗܘܐ ܠܢ ܫܘܚܠܦܐ ܓܘ ܐܝܟܢܝܘܬܐ. ܕܗܘܐ ܠܢ ܫܘܚܠܦܐ ܓܘ ܐܝܟܢܝܘܬܐ، ܠܐ ܗܘܐ ܠܢ ܫܘܚܠܦܐ ܓܘ ܕܪܓܐ ܕܚܝܡܘܬܐ. ܐܢ ܗܘܐ ܠܢ ܫܘܚܠܦܐ ܓܘ ܐܝܟܢܝܘܬܐ، ܒܕܗܘ ܩܢܘܢܐ ܦܠܚܚ Q ܫܘܐ ML، LV ܐܘ LF. ܐܢ ܗܘܐ ܠܢ ܫܘܚܠܦܐ ܓܘ ܕܪܓܐ ܕܚܝܡܘܬܐ، ܡܦܠܚܚ ܗܘ ܩܢܘܢܐ ܕܩܕܡ ܥܕܢܐ ܩܡ ܫܩܠܚ ܗܘܐ ܠܗ Q ܫܘܐ CPM ܕܠܬܐ T. ܕܐܬܚ ܠܚܕܟܡܐ ܫܘܐܠ̈ܐ، ܝܥܢܝ ܚܕ ܫܘܐܠܐ، ܚܕ ܛܘܦܣܐ، ܚܕܟܡܐ ܫܘܐܠ̈ܐ ܐܠ ܕܐܟܝ ܡܨܚ ܫܪܚ، ܡܦܠܛܚ ܬܘܩܦܐ ܡܬܚܠܦܢܐ ܐܝܟ ܚܝܡܘܬܐ ܓܘ ܕܐܢܝ حالات، ܝܥܢܝ ܓܘ ܕܐܢܝ ܐܝܟܢܝܘܬ̈ܐ ܕܐܝܬܢ ܫܘܚܠܦܐ ܓܘ ܐܝܟܢܝܘܬܐ. ܛܘܦܣܐ 4ܓ، ܦܐܬܐ 94. ܒܐܡܪܐ ܝܠܗ، ܡܐ ܝܠܗ ܚܝܡܘܬܐ ܕܛܠܝܩܬܐ ܓܘ ܡܩܝܪܬܐ ܕ10 ܓܪ̈ܡܐ ܡܢ ܗܘܓܐ ܕܡܝܐ؟ ܐܢ ܗܘܐ ܠܢ 10 ܓܪ̈ܡܐ ܡܢ ܗܘܓܐ ܕܡܝܐ، ܕܪܓܐ ܕܚܝܡܘܬܐ ܕܝܗ 133 ܕܪ̈ܓܐ ܣܝܠܝܙܝ̈ܐ، ܡܫܚܠܦܚ ܫܟܠܐ، ܝܢ ܡܝܐ، ܡܥܢܝܐ ܕܫܟܠܐ ܡܫܚܠܦܚ ܡܝܐ، ܓܒ ܕܪܓܐ ܕܚܝܡܘܬܐ 53 ܕܪ̈ܓܐ ܣܝܠܝܙܝ̈ܐ. ܟܡܐ ܚܝܡܘܬܐ ܐܘܐ ܗܘܓܐ ܕܡܝܐ ܡܬܠܩ، ܝܗܒܠ، ܩܕ ܡܫܚܠܦ ܡܢ ܗܘܓܐ ܕܡܝܐ ܠܡܝܐ، ܡܢ ܗܘܓܐ ܕܡܝܐ ܠܡܝܐ. ܗܠܒܬ ܐܟܐ ܩܕ ܫܪܚ ܐܘܐ ܫܘܐܠܐ، ܣܢܝܩܐ ܝܘܚ ܝܕܥܚ ܐܝܡܐ ܗܘܐ ܠܢ ܫܘܚܠܦܐ ܓܘ ܕܪܓܐ ܕܚܝܡܘܬܐ، ܐܝܡܐ ܗܘܐ ܠܢ ܫܘܚܠܦܐ ܓܘ ܐܝܟܢܝܘܬܐ. ܩܕ ܫܪܚ ܐܘܐ ܫܘܐܠܐ، ܗܠܒܬ ܛܘܦܣܐ 4ܓ ܝܠܗ. ܛܘܦܣܐ 4ܓ، ܦܐܬܐ 94. ܦܐܬܐ 94. ܩܕ ܫܪܚ ܐܘܐ ܫܘܐܠܐ، ܣܢܝܩܐ ܕܝܕܥܚ ܐܝܡܐ ܗܘܐ ܠܢ ܫܘܚܠܦܐ ܓܘ ܐܝܟܢܝܘܬܐ، ܐܝܡܐ ܗܘܐ ܠܢ ܫܘܚܠܦܐ ܓܘ ܕܪܓܐ ܕܚܝܡܘܬܐ. ܒܚܙܝܐ ܝܘܚ ܗܘܓܐ ܕܡܝܐ، ܐܝܬܢ ܟܬܠܐ ܕܝܗ 10 ܓܪ̈ܡܐ، ܗܠܒܬ ܡܫܚܠܦܚ ܠܟܝܠܘܓܪܡܐ، ܕܐܡܪܚ 10 ܒܬ 10 ܣܓܠܘܙܐ 3 ܟܝܠܘܓܪܡ، ܩܕ ܦܝܫܐ ܟܝܠܘܓܪܡ. ܕܪܓܐ ܕܚܝܡܘܬܐ ܕܝܗ ܝܠܗ 133. T ܕܗܘܓܐ، ܕܐܡܪܚ، ܝܠܗ 133 ܕܪ̈ܓܐ ܣܝܠܝܙܝ̈ܐ. ܘܡܫܚܠܦ ܐܘܐ ܗܘܓܐ ܠܡܝܐ، T ܕܡܝܐ ܝܠܗ 53 ܕܪ̈ܓܐ ܣܝܠܝܙܝ̈ܐ. ܐܝܬܢ ܬܡܐ ܩܕ ܗܘܓܐ ܕܡܝܐ ܡܫܚܠܦ ܠܡܝܐ، ܐܝܬܢ ܐܡܪܝ ܠܗ ܚܕ ܕܪܓܐ ܕܚܝܡܘܬܐ ܓܘ ܕܝܗ، ܗܘܓܐ ܕܡܝܐ ܡܫܚܠܦ ܠܡܝܐ. ܐܘ ܐܡܪܝ ܠܗ ܡܘܕܝ؟ ܐܡܪܝ ܠܗ ܕܪܓܐ ܕܪܬܚܬܐ، ܐܘ ܕܪܓܐ ܕܚܝܨܬܐ. ܕܪܓܐ ܕܪܬܚܬܐ ܐܘ ܕܪܓܐ ܕܚܝܨܬܐ، ܪܬܚܬܐ، ܝܠܗ 100 ܕܪ̈ܓܐ ܣܝܠܝܙܝ̈ܐ. ܡܥܢܝܐ ܓܪܓ ܗܘܓܐ ܕܡܝܐ ܡܛܐ ܠ100 ܕܪ̈ܓܐ ܣܝܠܝܙܝ̈ܐ ܩܕ ܡܘܕܝ؟ ܩܕ ܡܫܚܠܦ ܠܡܝܐ، ܩܕ ܡܫܚܠܦ ܠܡܝܐ. ܐܟܐ ܒܚܙܝܐ ܝܘܚ ܟܡܐ مراحل ܐܝܬܢ. ܐܟܐ ܒܚܙܝܐ ܐܝܬܢ ܬܠܬܐ مراحل. مرحلة ܩܕܡܝܬܐ ܗܘܓܐ ܕܡܝ̈ܐ ܡܢ ܕܪܓܐ ܕܝܗ ܡܢ 133 ܦܝܫܝ 100. مرحلة ܕܬܪܝ ܝܠܗ ܪܬܚܬܐ، ܗܘܓܐ ܕܡܝ̈ܐ ܪܬܚ ܓܒ ܕܪܓܐ ܕܚܡܝܡܘܬܐ 100 ܕܪܓܐ ܣܝܠܝܙܝܐ. ܘܬܠܬܐ ܡܢ 100 ܕܪܓܐ ܣܝܠܝܙܝܐ ܡܫܚܠܦ ܠ53 ܕܪܓܐ ܣܝܠܝܙܝܐ. 53 ܕܪܓܐ ܣܝܠܝܙܝܐ. ܡܥܢܝܐ ܐܝܬ ܐܢܝ ܬܠܬܐ مراحل ܓܘ ܕܝܗ، ܗܘܓܐ ܕܡܝ̈ܐ ܦܝܫ ܡܝ̈ܐ. ܗܘܓܐ ܕܡܝ̈ܐ ܦܝܫ ܡܝ̈ܐ. ܩܕܡܝܐ ܕܐܡܪܚ ܫܚܠܦܬܐ ܕܪܓܐ ܕܚܡܝܡܘܬܐ ܕܗܘܓܐ ܡܢ 133 ܠ100. ܐܝ ܩܕܡܝܬܐ. ܐܝ ܬܪܝ ܝܠܗ ܫܚܠܦܬܐ ܕܐܝܟܢܝܘܬܐ ܕܗܘܓܐ ܕܡܝ̈ܐ ܓܒ 100 ܕܪܓܐ ܣܝܠܝܙܝܐ. ܐܝ ܬܠܬܐ ܝܠܗ ܫܚܠܦܬܐ ܕܪܓܐ ܕܚܡܝܡܘܬܐ ܕܡܝ̈ܐ ܡܢ 100 ܠ53 ܕܪܓܐ ܣܝܠܝܙܝܐ. ܐܢܐ ܬܠܬܐ ܕܪܫܬܐ ܫܪܚ ܟܠ ܚܕ ܡܢܗ ܡܘܕ ܩܢܘܢܐ ܡܦܠܚܚ. ܬܘܐ ܠܢ ܬܠܬܐ ܬܘܩܦܐ ܡܬܚܠܦܢܐ، ܝܥܢܝ ܬܘܩܦܐ ܕܚܡܝܡܘܬܐ، ܬܠܬܐ Q ܬܘܐ ܠܢ، Q1، Q2، Q3. ܟܘܢܫܐ ܕܐܢܐ ܬܠܬܐ Q ܬܘܐ ܠܢ Q ܟܠܢܝܬܐ، ܝܥܢܝ ܚܡܝܡܘܬܐ ܟܠܢܝܬܐ. ܗܠܒܬ ܟܠ ܚܕ ܡܢܗ ܐܝܬ ܠܗ ܩܢܘܢܐ. ܐܝܡܢ ܕܝܠܗ ܡܫܚܠܘܦܐ ܕܪܓܐ ܕܚܡܝܡܘܬܐ ܡܦܠܚܚ ܩܢܘܢܐ ܕQ ܫܘܐ CPM ܕܠܬܐ T. ܓܘ ܐܝܟܢܝܘܬܐ ܬܪܝ، حالة ܬܪܝ، ܐܝܡܢ ܕܝܠܗ ܡܫܚܠܘܦܐ ܐܝܟܢܝܘܬܐ ܡܦܠܚܝܢ ܐܘܐ ܩܢܘܢܐ QML. ܬܠܬܐ ܐܝܡܢ ܕܝܠܗ ܡܫܚܠܘܦܐ ܚܕܐ ܓܗܐ ܐܚܪܬܐ ܡܢ 100 ܠ53 ܡܦܠܚܝܢ Q ܫܘܐ CPM ܕܠܬܐ T. ܐܬܐ ܠܢ ܚܘܬܡܐ ܕܐܘܐ ܕܪܫܐ، ܘܗܘܝܬܘܢ ܒܣܝܡ̈ܐ ܪܒܐ.